གོང་མ་མཆོག་ཐུགས་མགུ་པོ་བྱུང་རྗེས་ཉལ་རྒྱུ་བྱས། སྤྱན་ལ་ཡ་འཁྱོག་བཤད་བྱས་འགྲོ་ཡོད་འགྲོ་ལ། བཙུན་མོ་ཁྲི་པ་མཆོག་སྐུ་གཤེགས་པའི་རྗེས་ལ་བཞུགས་ཁྲི་སྟོང་པར་ལུས་ཡོད་རེད། བཤད་ཚོད་ཐིག་གི་མ་རེད། ཞུས་ཧེ་ཙི་གཅིག་བྱས་ན་བཙུན་མོ་ཁྲི་པ་ཆགས་འགྲོ་ཡོད་འགྲོ་ལ། ང་ཚོ་ལས་བཟང་པོའི་ཞོར་ལ་ཇ་ཆང་ཡོད་རེད་ད། སྤྱང་ཀི་འདི་འདྲས་ལབ་རྗེས་དངོས་གནས་རེད་རྫུན་མ་རེད། ཡ། དངོས་གནས་ཡིན་དགོས་བྱུང་། ཡ། ངས་ཡང་རང་སྐྱག་རྫུན་བཤད་ཤེས་མེད་ད། ཁ་སང་དགོང་དག་ཨ་ཅག་ཧྲུའུ་ཚ་ལ་ཤོག་སྤྲད་དུས། ཨ་ཅག་ཧེ་ཙི་གིས་གླུ་བཏང་རྗེས། ཀའོ་ལི་ཧྲི་གིས་མི་ཁྲིད་ཡོང་། ང་ཚོ་ཚང་མ་བྲོས་ཕྱིན་པ་ཡིན། ཁོས་དེ་འདྲའི་སྐྱག་རྫུན་བཤད་རྗེས་ཞུས་ཧེ་ཙི་སེམས་ཉན་མ་རེད་པ། ཀའོ་ལི་ཧྲི་མི་བཏང་རྗེས་འཚོལ་གྱི་ཡོད་ན་ང་རང་ཚོ་ཁོ་ནས་དོགས་ཟོན་བྱེད་དགོས་རེད། དེ་ནས་མེ་སྲས་ང་རང་ཚོ་འཚོལ་གྱི་ཡོད་འདྲ་འདུག། མེ་སྲས་ཨེ། ཨོ། མེ་སྲས། དེ་འདྲའི་གནང་ཡག་ག་རེ་ཡིན་ན། ཨ་ཙི་ཞའོ་ཡུས། རང་མ་བརྗེད་པ་བྱེད་ལ། ང་གོང་མའི་སྐུ་བཅར་ཀུང་ཀུང་རེད་ད། ཧེ། དོན་དག་འདི་བ་ཐི་ནང་བླུགས་ཡོད། འོ་རེད། ཡང་མིན་འདུག་ཅིག་རང་གིས་ཞུས་ཧེ་ཙི་འཚོལ་ག་རྒྱུགས། ངས་མེ་སྲས་ཧྲི་ཅན་ཕོ་བྲང་ནང་གཏམ་བཟང་ཞུ་ག་ཕྱིན། ཞོ་དེ་གཏང་རག་ལེན་ག་ཕྱིན་མ་རེད་པས་ཨ། དེ་ཤི། དཔེ་གསར་པ་རེད། ག་རེ་དཔེ་གསར་པ་རེད། འོ་རེད། ཞའོ་ཡུས། ངས་རང་ཞོ་འཐེན་ཆོག་མགྱོགས་ཧུ་ལ་ཚོ་སྐད་གཏོང་ཞིག་ད། ག་རེ་ཡིན་ན། ང་གོང་མའི་སྐུ་མདུན་བཅར་ནས་ཡོང་མ་རེད། ཨ་ཅག་ཧེ་ཙི། ཀའོ་ལི་ཧྲི་ཡིས་ཨ་ཅག་རང་ཞེད་བཅུག་མ་ད། ཞའོ་ཡུས། ངས་རང་ཞོ་འཐེན་ཆོག་སྐུ་ཞིག་རྒྱུགས་དང་གོ། མགྱོགས་སེ་རྒྱུགས་དང་། ཡོང་མ་རེད། ཡོང་མ་རེད་ཅེ། ཨ་ཅག་རང་སེམས་པ་ལ་ང་འགྲོ་གི་མེད། ཞའོ་ཡུས། རང་ལབ་ད་ཆེ། ང་ཕ་ཡུལ། ཟླ་བོ་ཡུལ། ཟླ་བོ་ཡུལ་ཨེ། ཨ་ཙི། རང་ལ་ཟླ་བོ་ཡུལ་ནས་ཆང་ས་རྒྱབ་རྒྱུ་རེད་པ། ཨ་ཙི་ཞའོ་ཡུས། ད་མགྱོགས་སེ་རྒྱུགས་དང་གོ། ཡོང་ང་ཡོང་ང་། ངས་ཧུ་ལ་རྗེས་ཟིན་ཕྱིན་ཆོག་དེ་ནས་ང་ཚོ་སྐད་ཆ་ཡོང་། ཡ། ཞའོ་ཡུས་ཆེ། ཨ་ཙི། ངས་རང་ཁོག་ཚོད་ལོན་མ་སོང་། རང་རྣམ་ཀུན་ལྐུགས་པ་མ་རེད་འདུག་ག། ད་ཡང་སེམས་བུ་ཚོ་དོག་པོ་དེ་འདྲ་ག་རེ་རེད། ཧུ་ལ་གིས་ཟེར་ཡ་བྱས་ན། ཡང་སྲིད་ཁྲི་བཙུན་ཧྲི་ཝང་དང་འཁྲུངས་ས་རྒྱབ། རྒྱལ་སྲས་ཀྱི་བཙུན་མོ་བྱས་ཚར་ནས། སྔར་རྒྱུན་བཞིན་གདོང་རྒྱག་ཞུ་ཐེངས་གཅིག་ལ་ཁྲི་བཙུན་སྐུ་ཞབས་ཆགས་མི་འདུག་གས། ད་དུང་བཙུན་མོ་ཁྲི་པ་ཝུ་ཙེ་ཐེན་ཡོད་རེད། ཁོང་སྔོན་ལ་ཐའི་ཙུང་གི་བཙུན་མོ་བྱས། རྗེས་ལ་ཡང་། ཐའི་ཙུང་གི་སྲས་ཀའོ་ཙུང་དང་འཁྲུངས་ས་རྒྱབ། བཙུན་མོ་ཁྲི་པ་གནང་མི་འདུག་གས། མེད། ང་དང་ངའི་ཟླ་བོ་མནའ་བསྐྱལ་བ་ཡིན། གསོན་ན་ཁོང་གི་མི་དང་། ཤི་ན་ཁོང་གི་འདྲེ་ཡིན། དེ་འདྲ་བྱས་ནས་ག་རེ་ཡོད་རེད། ད་ཆ། ཁྱེད་གཉིས་བར་ལ་སྐྱིན་ཆང་གཙང་པོ་མ་རེད་ད། གྲུ་བཏང་ན་སླེབས་ཡག་ཡོད་མ་རེད། ཁྱེད་གཉིས་བར་ལ་ཕོ་བྲང་གི་གྱང་རེད་ད། ཕོ་བྲང་གི་གྱང་ཡིན་ན་ག་རེ་མཚོན་གྱི་ཡོད་མེད་ཧ་གོ་གི་ཡོད་པས། ཨ་ཅག་ཧྲུའུ་ཚ་གིས་ལབ་པ་ནང་བཞིན། འདི་ཤི་གསོན་གྱི་གདམ་ག་རེད། རང་མ་ཤི་ན་དེ་ནས་ཐོན་ཡག་གི་བསམ་བློ་བཏང་ཡག་ཡོད་མ་རེད། རང་གིས་རྣམ་ཀུན་ང་སྟོང་བསམ་བཏང་གི་ཟེར་གི། ད་ཆ་རང་གིས་སྟོང་བསམ་བཏང་གི། ཉོན་ཤིག། ཟླ་བོ་བརྗེད་པ་བྱས། ད་རེས་གོ་སྐབས་འདི་དམ་འཛིན་བྱེད་དགོས་རེད། ཤོག། འགྲོ་ད། འགྲོ་བྱས། ཤོག། ངས་སྔོན་ལ་རང་གདོང་གཙང་པོ་བྱུག། ཡ། རང་ག་ཅི་ཉན་པ། ག་ཅི་ཉན་པ་ཨེ། གདོང་བཀྲུས་ཚར་སོང་ན་ཆབ་གསང་མང་ཙམ་བྱུག། པོ་ཏྲ་མང་ཙམ་བྱུག། མི་བཟང་གོས་ཀྱིས་བརྒྱན། རྟ་བཟང་སྒ་ཡིས་བརྒྱན་བྱས་པ་རེད། ང་ཡིན་ན། འདུག། སྔོན་ལ་པོ་ཏྲ་བྱུག། དེ་ནས་དམར་མོ་བྱུག་དགོས་རེད། ཏག་ཏག་རན་པོ་དགོས་རེད། དམར་མོ་མང་དྲགས་རྒྱུ་ཡོད་མ་རེད། མང་དྲགས་ན་སྙིང་རྗེ་མོ་ཡོད་མ་རེད། མངོན་གསལ་མེད་ན་མི་སེམས་འགུག་གི་རེད། ངས་ག་རེ་བཤད་ཀྱི་ཡོད་རེད། མི་ཚོས་འཚོལ་ཡག་དེ་རང་རེད་དེ། ང་བཙན་གྱིས་སྤྲད་ག་ཆོག་རེད། ཧེ་ཙི། རང་ངོ་ནས་བསོད་ནམས་ཆེ་ལ། ཤོད་ད། ང་ཡིན་ན་བཙན་གྱིས་སྤྲད་ཚར་བ་ད་ག་གཟབ་མཆོར་རྩེ་གྲ་ཅིག་སྤྲད་རེད། ང་ཚོ་དར་གོས་ཆེན་མེད་ནས་གྱོན་ཆས་ཚོན་མདོག་སྤམ་པོ་བྱུང་ན། ཏན་ཏན་ཡང་སྲིད་ཁྲི་བཙུན་ལས་མཛེས་པ་ཆགས་རེད། ང་ཡང་དེ་འདྲ་ཡོང་མི་འདུག། གོང་མས་རང་གཟིགས་པ་ད་ག་ཐུགས་དགའ་ཐག་ཆོད་བྱས། རྗེས་མ། ཁོང་གིས་རང་མ་གཏོགས་གཞན་དག་ལ་སྤྱན་གྱིས་ཟུར་བའི་གཟིགས་མ་རེད། ཆོ་མོ་ཡ། ད། དེ། ཡ། ཧུ་ལའེ། མགྱོགས་བྱེད། ཧུ་ལའེ། ཨ་ཅག་ཧེ་ཙི། རང་ཡག་པོ་ཞིག་ལས་བྱུང་། ངས་གཞས་བཏང་པའི་སྐོར་དེ་ཁྲི་ལྕམ་མཆོག་ལ་ཁྱོན་ནས་མ་ཞུས་ཨ། ཡ་ཡ། ག་རོ་རེད། ད་ཕྱི་དྲགས། ག་རེ། ཨོ། ད་གིན་ཞའོ་ཡུས་ང་འཚོལ་དུས། ངས་དོན་དག་འདི་མེ་སེར་ཕོ་བྲང་གི་རྨོ་ཆུ་ལ་ལབ་ཚར། ཨོ། ག་རེ་བྱས་སོང་། ལབ་པས་ཡག་པོ་བྱུང་བ་རེད། ཨ་ཅག་ཧ་ཙི་ཁར་ཉན་མ་རེད། ཨ་ཅག་གི་ཀླད་པ་མཁྲེགས་པོ་བྱས་ག་ཚོད་ལབ་ནའི་ཉན་ཡ་མི་འདུག། ཨ་ཅག་ཧ་ཙི། རང་ག་རེ་བྱས་སོང་། ང་ཤི་བ་བྱུང་ནས། ངའི་ཟླ་བོ་གདོང་བསྟན་མ་ཤེས་པའི་ལས་ཀ་བྱེད་ཀྱི་མེད། ཤི་རེད། ཨ་ཅག་རང་ག་བྱུང་མ་བྱུང་མ་ཤོད་ད། ང་ཞའོ་ཧུ་ལགས་ཀྱིས་སེམས་བཟང་བྱས་རང་རོགས་པ་བྱས་པ་ཡིན། ངའི་བསམ་པར། ཨ་ཅག་རང་སྐྱིད་པོ་བྱུང་ན་བསམ་པས། ད་ལྟ་གཡོལ་དགོས་བསམ་ནས། གཡོལ་ཐུབ་མ་རེད། ངས་རང་ཡང་བསྐྱར་བཤད་འོང་། ང་སྲོག་ཐོག་དགོས་བྱུང་ནས། ཨ་ཅག་ཧ་ཙི། ངའི་ལུས་པོ་དེ་མི་སུ་གཅིག་ལ་ཡང་ཐར་བཅུག་མེད། ཨ་ཅག་རང་ག་རེ་བཤད་ཀྱི་ཡོད་ཨ། ཞའོ་ཧུ། ངས་རང་ཞུ་བ་འཐེན་ཆོག། སྐུ་མཁྱེན་ངའི་བར་ཆད་དེ་སེལ་བྱེད་རོགས་བྱེད་དང་། ལས་བཟང་པོ་དེ་འདྲས་ལ་བར་ཆད་ཟེར་གི་མ་རེད། ང་རང་ཅིག་ཡིན་ན། དགའ་ཐག་ཆོད་བྱས་ཁ་ཡ་བཙུམ་ཐུབ་མི་འདུག། ཨ་ཅག་རང་ནི་ད་དུང་མིག་ཆུ་ར་ཞིག་བཏང་། ད་ག་རེད་ཨ་ཅག་ཧ་ཙི། རང་མ་ངུ་དང་། ཏོག་ཙམ་ནས་གོང་མ་མཆོག་གིས་མི་བཏང་བྱས་ཨ་ཅག་རང་བསུ་ག་ཡོང་གི་རེད། རེད། རྨོ་ཆུ་གིས་ཟེར་ཡ་ལ་མི་དེ་གཉིས་རེད། དེའི་དགོང་དག་གཞས་བཏང་མཁན་བུ་མོ་དེ་སུ་ཡིན་པ་གཙོ་བོ་ཐོན་ཤོག། ཀའོ་ཀུང་ཀུང་ཞུ་རྒྱུ། ཁོང་རེད། མེད་མེད་མེད། རྣམ་པ་སྤྱིར་བཏང་ཞིག་འདུག་སྟེ། སྐད་སྙན་པོ་འདུག། ང་མེད། དེའི་དགོང་དག་གཞས་བཏང་མཁན་དེ་ཁོང་རེད། དེ་ག་འདྲ་བྱས་རེད། ཨོ་དེ། ཀའོ་ཀུང་ཀུང་ལ་ཞུ་རྒྱུ། ངའི་མིང་ལ་ཞུ་ཧ་ཙི་ཟེར་གྱི་ཡོད། ངས་ཚེམ་བུ་རྒྱབ་ཡ་མ་གཏོགས་གཞས་བཏང་ཤེས་མེད། ཨ་ལས། དེ་འདྲས་ཡིན་པ་རེད། ག་རེ། ད་ལྟ་ངུས་པས། ག་རེ་བྱས་པ་རེད། གོང་མ་མཆོག་གིས་མཉེས་པོ་མ་གནང་ཙང་སེམས་སྐྱོ་བ་རེད། དེ་འདྲས་ཡིན་ན། བུ་མོ་དེ་ནང་བཞིན་བྱས་སྐད་སྙན་པོ་དགོས་རེད། དངོས་གནས་ངས་བཏང་བ་མེད། མོ་ཨེ། མདོག་དེ་བྱེད་དུས་ད་མོ་ཨ་བསོད་དེ་འདྲས་ཡོད་མ་རེད། ངས་རང་མཐོང་མྱོང་མྱོང་ཞིག་འདུག། རང་གི་མིང་ལ་ག་ཟེར་ཡོད། ངའི་མིང་ལ་ཨ་ཧྥང་ཟེར་གྱི་ཡོད། ཨ་ཧྥང་། ཨོ། ད་ངས་དྲན་སོང་། དེའི་སྔོན་ལ་ཧྲུའུ་ཙའེ་དང་མཉམ་དུ་རྒྱགས་པ་ཟེར་མཁན་བུ་མོ་དེ་མ་རེད། ད་ཡག་པོ་བྱུང་བ་རེད་ད། དེའི་མིང་ལ་རླུང་རྟ་ཡར་འགྲོ་ཟེར། ཏོག་ཙམ་ནས་ཨ་ཧྥང་རང་གཟུགས་པོ་བཀྲུས་བདུག་སྤོས་བཏང་དགོས་རེད། ང་རང་གིས་གོང་མའི་སྐུ་མདུན་ལ་ཁྲིད་ཀྱི་ཡིན། རང་ངེས་པ་བྱེད་ཤིག། དེའི་དགོང་དག་གཞས་བཏང་མཁན་དེ་རང་རེད་ད། རང་ཡང་ངེས་པ་བྱེད་ཤིག། རང་ཚེམ་བུ་རྒྱག་ཡ་མ་གཏོགས་གཞས་བཏང་ཤེས་ཀྱི་ཡོད་མ་རེད། གལ་སྲིད་དེ་ལས་ལྡོག་སྟེ་བྱས་ན། གོང་མ་མཆོག་ལ་མགོ་སྐོར་བཏང་པའི་ཉེས་པ་བསགས་པ་རེད། ཧྲུའུ་ཙའེ་ཟེར་མཁན་མོས། ད་ལྟ་གཤིན་རྗེའི་ཁྲག་ལམ་ནས་བས་ཐར་ཡོད་མ་རེད། ཁྱེད་རང་ནི་ཡག་པོ་མ་བྱས་ན་ངས་མོ་རྗེས་འདེད་གཏང་ག་བཏང་། སྐུ་ངོ་ཀའོ་ལགས། ག་རེ། ངས་བཤད་པ་ཚང་མ་གོ་མ་བྱུང་ངས། ལོ་ཆུང་ཆུང་ལ་རྒྱ་ལམ་ཆེན་པོ་འདི་འདྲས་བཞག་བྱས། གཤིན་རྗེའི་ཁྲག་ལམ་ཚང་མ་བརྒྱབ་ཨ། ཡ་ཐོ་ཚི་ག་ར། འོ་འདུག། ཨ་ཅག་ཧ་ཙི། ངས་གཞས་ཡག་པོ་བཏང་ཐུབ་མེད་པ་དེ་འདྲ་ཡོང་གི་རེད་པས། ཡོང་གི་རེད། རང་ཅང་ཤིན་ནས་རེད་པ། ཅང་ཤིན་དམངས་གཞས་བཏང་ཤེས་ཀྱི་ཡོད་པས། ཤེས་འདི་ཤེས་ཀྱི་ཡོད། ཡིན་ནའི། ཡིན་ནའི་ངའི་སྐད་སྙན་པོ་མེད་པ། བཏང་ཤེས་ན་འགྲིག་གི་རེད། ཝེ་ཝེ་ཝེ་ཝེ། འདི་གོང་མར་མགོ་སྐོར་བཏང་བའི་ཉེས་པ་རེད་ད། སྒོ་འབྱེད་རེད། ང་ཚོས་མ་ཤེས་ན་སུས་ཧ་གོ་རེད། ངས་རང་གི་ཚབ་བྱས་གོང་མ་མཇལ་ག་རྒྱུག་ཨེ། འོ། མོ་བས་རང་ལབ་མ་རེད་པས། རང་བཙུན་མོ་བྱེད་ཡ་ཨ་བསོད་ཡོད་རེད། དེ། ཐིག་སོང་ཨ། ཨ་ཅག་ཧ་ཙི། གོ་སྐབས་བཟང་པོ་དེ་འདྲས་དངོས་གནས་མོ་རང་སྤྲད་མཁན་ཡིན་པས། དངོས་གནས་ཡིན། རང་འགྱོད་པ་སྐྱེས་མི་འདུག་གས། ང་འགྱོད་པ་སྐྱེས་མི་འདུག། ངས་ད་ལྟ་རང་ལ་ཡག་ཅིག་ཟེར་གྱི་ཡིན་ད། དེ་འདྲ་ཡོང་གི་མ་རེད། ཨ་ཧྥང། རང་ག་ཅིག་ཡོད། ཡར་ལོངས་བྱས། ག་འདྲ་བྱེད་འོ་རེད། ག་རེ་ག་འདྲ་བྱེད་འོ་རེད། དོ་དགོང་མི་གཅིག་གོང་མ་མཇལ་ག་འགྲོ་རྒྱུ་རེད། དེ་མ་གཏོགས་ང་གོང་མ་མགོ་སྐོར་བཏང་བའི་ཉེས་པ་གཏང་གི་རེད་ད། ཚབས་ཆེན་པོ་དེ་འདྲ་ཨ་ཡོད། ཐོད་པའི་རི་མོ་བསུབ་ཀྱང་བསུབ་ཐབས་མེད་བྱས་པ་རེད། ཨ་ཅག་ཧ་ཙི་ནི་འགྲོ་འདོད་ཡོད་མ་རེད། རང་ནི་འགྲོ་འདོད་ཞེ་དྲག་ཡོད་རེད། ངས་བྱས་ན་འདུག་སེ་བྱས་བཞག་འདུག། མགྱོགས་པོ་གཟུགས་པོ་བཀྲུས་རྗེས་བདུག་སྤོས་བྱེད་རྩིས་བྱེད། ཨ་ཅག་ཧ་ཙི། ཨ་ཧྥང། ཨ་ཧྥང་། རང་མ་ངུ་ད། ཡང་སྙིང་འགྲོ་སྙིང་འདོད་ཀྱི་འདུག་གས། ཚིག་ཐག་བཅད་བྱས་ཤོད་ད། འགྲོ་སྙིང་འདོད་དེ་འདོད། ངས་གོ་སྐབས་ད་ག་སྒུག་བསྡད་ཡོད། བྱས་ན་ང་གའི་བཤད་ཡ་མེད། ཨ་ཅག་རང་གི་བཀའ་དྲིན་ངས་མི་ཚེ་གཅིག་མ་བརྗེད་པ་བྱེད་ཀྱི་ཡིན། མ་རེད། ངས་རང་ལ་ཡག་ཅིག་ཟེར་རྒྱུ་ཡིན། རང་གིས་ང་རོགས་པ་བྱས། འགྲིག་སོང་། ཁྱེད་རང་ཚོ་ཡིན་ན་སེམས་ཅན་མོས་པ་སྣ་ཚོགས་ཟེར་དངོས་གནས་རེད་ཤག། གང་བྱུང་མང་བྱུང་མ་ཤོད། ཨ་ཧྥང་། དེ་ལས་གཟུགས་པོ་བཀྲུས། བདུག་སྤོས་བྱེད་རྩིས་བྱེད། ཨ་ཧྥང་། མར་བབས་ཤོག། སྔོན་ལ་ཨེམ་ཆིའི་རྩ་ལ་གཟུགས་པོ་བརྟག་དཔྱད་བྱེད་དགོས་རེད། དེ་ནས་དགའ་འཕེལ་ཕོ་བྲང་ནང་སྐྱེལ་དགོས་རེད། ཞའོ་ཡུས། རང་མཉམ་དུ་འགྲོ་དང་། མང་ཧ། ཧ་ཙི། ཡུས་ཧན། ངས་ཁྱེད་རང་དོན་དག་ཞུ་ཡ་ཡོད་ད། ངས་ལ། ངས་ཞུས་པ་གསན་དང་། བུ་མོ་གཞས་བཏང་མཁན་དེ་དགོས་ཡག་འདུག་གས། ཁྱེད་རང་བློ་བདེ་པོ་གནང་ཞིག། ངས་ཀའོ་ལི་ཧྲེང་མངགས་ཚར། གཞས་བཏང་མཁན་བུ་མོ་དེ་ཧ་གོ་ཡ་ཡོད་མ་རེད། རེད་པས། ད་བྱས་ན་ང་བློ་བདེ་སོང་། ཁྱེད་རང་འདིར་ཕེབས་བྱས་དོན་དག་ག་རེ་ཡོད། བདག་འཛིན་ཁང་ཆེན་མ་གཏོགས་གཞན་དག་ག་རེ་ཡོད་པ། དོན་དག་དེ་གཞི་ནས་རྩིས་སྤྲད་ཡ་རག་སོང་། ག་རེ། འགྲོ་གྲོན་ཁྱེད་རང་གིས་བཏང་གནང་གི། སུས་བཏང་གི་རེད། ང་ཚོ་ཡང་ཚང་དངུལ་འདི་ལྷག་པ་རྒྱབ་བྱས་བྱུང་མ་རེད་པ། ང་ལྐུགས་པ་དེ་འདྲས་མེད། བྱས་ན་བདག་འཛིན་ཁང་ཆེན་སྤྲོད་ཡག་དངུལ་ག་ནས་བྱུང་། སྐེ་ཕར་བཅད་རྐུབ་ལ་ལྷན་པ་རྒྱག་རྒྱུ་རེད། འདི་ག་ཟིག་རེད། བདག་འཛིན་ཁང་ཆེན་གྱི་གྱང་རོའི་སྒང་གི་རྫ་གཡམ་ཆག་རོ་དེ་གས་ཀྱིས། བདག་འཛིན་ཁང་ཆེན་གྱི་འདྲ་གཟུགས་བཟོས་བྱས་བཙོང་གི་ཡིན། ཇུས་འདི་ག་འདྲས་འདུག་ལགས། མེས་པོས་བྱེད་མྱོང་ཡོད་མ་རེད་ལ། རྗེས་རབས་པས་དྲན་གྱི་མ་རེད། ཐབས་ཤེས་འདི་ཁྱེད་རང་གིས་དྲན་པ་མ་རེད། བཙུན་མོ་དངོས་གནས་སྤྱང་ཀ་དཔེ་རེད། ག་རེ་ཡིན་ནའི་མཁྱེན་གྱི། ཡུས་ཧྭ། ངས་ཁྱེད་རང་དོན་དག་ཞུ། ང་མི་འཇོན་པོ་ཞིག་ཐུག་བྱུང་། མིང་ལ་ཡིན་མོང་ཧོ་ཟེར་གྱི། ལག་ཤེས་དང་དཔལ་འབྱོར་ཚོང་རྩིས་ཐོག་ལ་ཐོགས་པ་མེད་པའི་ཤེས་ལྡན་པ་ཞིག་རེད་ཤག། སྙན་ངག་དང་རི་མོ་བྲིས་བསྡད་མཁན་དཔེ་སྦྱོར་བ་དེ་ཚོ་ལས་ལྡབ་ཀྱིས་ རེད་པས། མི་འཇོན་པོ་ཞིག་མེད་འགྲོ། དུས་ཚོད་བྱུང་ན་ང་ཞིག་ཐུག་བྱུང་ན་ད། ཨ་ལེ་ཕ་ཚི་གཡུག་བཞག་གནང་ན། ངས་ད་ལྟ་མི་དེའི་རྒྱུས་མངའ་རྦད་དེ་ལོན་མ་སོང་། ཁོས་རྟག་པར་ཕོ་བྲང་རྒྱབ་མའི་ནང་འཛུལ་འདོད་བྱེད་ཀྱི། ག་རེ་བྱེད་རྩིས་ཡོད་མེད་ངས་ཤེས་མ་སོང་། ཨོ་ཙི། བྱས་ན་ཁོ་གཟབ་གཟབ་གནང་དགོས་ད། ངས་ཚང་མ་བཀོད་སྒྲིག་བྱས་ཚར། ངས་འདུག་སེ་བཞག་བྱས་ཕོ་བྲང་རྒྱབ་མའི་ནང་བཏང་གི་མེད། ཁོས་ག་རེ་བྱེད་རྩིས་འདུག་ཅིག་ལྟ་གི་ཡིན། ཨོ་ཡ། ད་གཡུག་བཞག་ན། ང་སྔོན་ལ་གོང་མ་མཆོག་ལ་གཏམ་བཟང་ཞུ་གར་འགྲོ་གི་ཡིན། བཙུན་མོ་མཆོག། ངའི་གོ་ཐོས་ལ་མེ་བཟས་གླུ་དབྱངས་ལྷ་མོ་རྙེད་པ་འདྲ། ངས་ཞུས་བྱུང་བ། གཟུགས་མེད་ན་ཁྲིད་ཆོག་མ་རེད། ཡུས་ཧྭ། མེ་བཟའ་ཟེར་མཁན་བདུད་མོ་འདི་བྱེད་སྟངས་འདི་བྱབ་ཆུང་རང་རེད། རྩིད་ཁུག་གི་གཡག་རོ་བྲལ་བ་བཟང་པོ་ཡོད་རེད། ཁུངས་མེད་སྤྱང་སྤྱོད་རང་རེད་བ། མགྱོགས་སེ་ཐད་དང་། མེ་བཟའ་ཟེར་མཁན་བདུད་མོ་འདི་འཚོལ་བའི་སྲོག་སྐྱབས་དྲིན་ཆེན་འདི་གླུ་དབྱངས་ལྷ་མོ་རེད། གླུ་ལ་མི་ཡི་འབྱོར་བ་རེད་འདུག་གས། གཟིགས་ག་ཐད་དང་། མགྱོགས་སེ་ཐད་དང་བྱས་མགྱོགས་སེ། ལགས་སེ་ལགས་སེ་ལགས་སེ། ཀའོ་ཀུང་ཀུང་། བློན་ཆེན་མཆོག། ཀའོ་ཀུང་ཀུང་། ཀའོ་ཀུང་ཀུང་། ཤར་རྒྱལ་རབས་ཀྱི་ཟངས་ཕོར་པ་དེ་ཐུགས་དགའ་ལོས་བྱུང་ན། ཡག་པོ་འདུག། ཡག་པོ་ཞེ་དྲག་འདུག། གོ་ཐོས་ལ་ཁྱེད་རང་གླུ་ལེན་མཁན་བུ་མོ་དེ་རྙེད་པ་རེད་ཟེར་གྱི། ཨ་ཙི། བྱས་རྗེས་ཆེན་པོ་རེད་ད། འདི་ངས་འཚོལ་མེད་ད། གོང་མས་ཁྱེད་རང་ལ་གཟིགས་བཟོས་ཆེན་པོ་གནང་ཡོད་ཀྱི་རེད། གོང་མའི་གཟིགས་བཟོས་དང་བྱས་ན། ངས་ཕུལ་བའི་ཟངས་ཀྱི་ཕོར་པ་དེ་ཀའོ་ཀུང་ཀུང་གིས་སྣང་བ་བཏང་མདོག་ཁ་པོ་མ་རེད། ང་མིན་ད། མེ་བཟའ་ཁྲི་ལྕམ་གྱིས་འཚོལ་གནང་ཤག། དོན་དག་དེའི་ཆེད་དུ་ང་ཆེད་མངགས་གོས་འཁྲུ་ཁང་ནང་ལ་བུ་མོ་དེ་ལྟ་ག་ཕྱིན། རྣམ་པ་ག་འདྲ་འདུག། གྲང་ངར་མཁར་གྲོང་ནང་ནས་བྱས་ན་དངོས་གནས་མཛེས་མ་རེད་ཤག། ཡིན་ནའི་ཁྱེད་རང་གི་གཅུང་མོ་དང་བསྡུར་ན་མོག་མོག་ནང་བཞིན་རེད་ཤག། དངོས་གནས་ལ། ཁྱེད་རང་བློ་བདེ་པོ་གནང་ཞིག། ངས་ཁྱེད་རང་གི་དོན་དག་དེ་ཁས་ལེན་ནི་མེད་པ་ཁྱེད་རང་ལ་གནོད་སྐྱེལ་གྱི་མ་རེད། ཁྱེད་རང་བློ་བདེ་པོ་གནང་ཞིག། གོང་མས་ཉི་མ་གསུམ་དབྱེ་གསར་གནང་གི་རེད། ཉི་མ་གསུམ་གྱི་རྗེས་ལ་མོ་སྔར་རྒྱུན་གཞིར་བཞག་གོས་འཁྲུ་ཁང་ནང་དུག་སློག་འཁྲུ་གར་འགྲོ། ཁྱེད་རང་གིས་གསུངས་པ་ད་ག་རང་རེད། གོང་མ་མཆོག་ལ་སྒྱུ་རྩལ་ཁང་ནང་སྙན་འཇེབས་རིང་ཡང་ག་རེ་གསན་གསན་ཡོད་རེད། སྐྱེ་དམན་ཐེབས་ཆག་ཅིག་བཏང་པའི་དམངས་གླུ་དེ་ག་ཙམ་མཉེས་པ་གནང་ཡང་དངོས་གནས་བསམ་མི་ཁྱབ་རེད། འདི་ཁྱེད་རང་གིས་མཁྱེན་གྱི་མ་རེད། གོང་མ་མཆོག་ཉིན་ལྟར་ཉ་ཤ་དང་བྱ་ཤ་རྐྱང་མཆོད་ཙང་མཚམས་མཚམས་ཡང་པད་ཚལ་དང་ཞོག་ཁོག་ལ་ཕུག་ར་མཆོད་འདོད་གནང་གི་རེད་མ་རེད། པད་ཚལ་དང་ལ་ཕུག་མཆོད་དྲགས་ན་ཡང་ཉ་ཤ་དང་བྱ་ཤ་མཆོད་འདོད་གནང་གི་རེད། པད་ཚལ་ལ་ཕུག་ལ། རེད། འདི་འདྲ་པོ་གསུངས་སོང་། ད་ང་གོང་མ་མཆོག་ལ་སྙན་ཞུ་ཕུལ་ག་བཅར་གྱི་ཡིན། རེད་རེད་རེད་རེད། པད་ཚལ་ལ་ཕུག། པད་ཤ། ང་གཉིས་ག་འདྲས་སེ་བུད་འགྲོ་དགོས་མེད་རང་གིས་བསམ་བློ་བཏང་པས། བསམ་བློ་བཏང་བཏང་། ཉི་མ་འདི་གའི་ནང་ལ་ངས་ས་ཆ་ལྟ་ག་བྱས་མ་གཏོགས། འགྲོ་ས་ག་པར་ལྷུག་འདུག། ག་པར་ནན་པ་འདུག། ཚང་མ་བརྟག་དཔྱད་བྱས་པ་ཡིན། བྱས་ན་ང་གཉིས་ག་འདྲས་སེ་བུད་འགྲོ་ག། ཞོལ་ངོས་སྒོ་ཆེན་ནས་འགྲོ། ངས་བརྟག་དཔྱད་བྱས་པ་ཡིན། ཞོལ་ངོས་སྒོ་ཆེན་འགྲོ་མཁན་མང་ཆེ་ཕྱུག་པོའི་བུ་ཕྲུག་རེད་ཤག། དེ་གས་ལྷུག་སེ་འདུག། ག་དུས་བུད་འགྲོ་ག། ག་ཚོད་མགྱོགས་ན་ཡག་ཡོད་རེད། ཨ་ཅག་ཧ་ཙི། ཡེ། རང་སུ་ཡིན་པ། རང་སུ་ཡིན་པ་ཞེས། ཡ། ག་རེ་ཞུས། རང་སུ་ཡིན་པ་ཞེས། ཡ། སྐད་མ་རྒྱབ་ད། ཁོང་ངའི་གྲོགས་པོ་རེད། གྲོགས་པོ་རེད། ཕོ་བྲང་ནང་ལ་བུ་གྲོགས་པོ་ང་མ་ཞིག་མེད་པ། ག་ནས་བྱུང་བ་རེད། ཤོད་ད། རང་ཀོང་ཀོང་སུའི་ལག་འོག་མིན་པ། ཁོང་ངའི་ཟླ་བོ་རེད། ཟླ་བོ་ཨེ། རང་ཟླ་བོ་ཞིག་ག་ནས་བྱུང་བ་རེད། སྐད་ཆུང་ཙམ་རྒྱབ་ད། ཟླ་བོ་ཡིན་ན་ཅི། ཧ་ཙི། ཁོང་སུ་རེད། ང་ཨེ། ང་གོང་མའི་སྤྱན་ལ་འཁྱུག་པའི་ཁྲི་བཙུན་སྐུ་ཞབས་དང་། ཀའོ་ཀུང་ཀུང་གཅིག་གི་ཞའོ་ཧུ་ཀུང་ཀུང་ཟེར་མཁན་དེ་ཡིན། ཞའོ་ཧུ་ཀུང་ཀུང་། ཧུ་ལའེ། རང་གིས་ཤེས་ཀྱི་རེད། ངས་རང་སྤུན་ཀྱག་ནང་བཞིན་བརྩི་གི་ཡོད་ད། དེ་ཧ་གོ་ད་གོ། ངས་རང་ཉལ་སར་བརྩི་གི་ཡོད་ད། ཧུ་ལའེ། རང་དངོས་གནས་སྤུན་ཀྱག་ལ་རྒྱ་བརྟན་པོ་བརྩི་མཁན་ཞིག་དང་སེམས་ནས་བཟང་པོ་ཅིག་ཡོད་རེད། རེད་པ། བྱས་ཙང་། ང་རང་ལ་རེ་ཡག་ཅིག་ཡོད། རང་ཤོད་ད། ང་བུད་གཏོང་དང་ངོ་། འགྲིག་གི་རེད། ཨོ། ཡོང་མ་རེད། ཡོང་མ་རེད། དེ་འདྲས་བྱས་པ་ཡིན་ན་སྐད་བག་ར་ད། མ་གཞི་ནས། ཡར་འཛུལ་ཐུབ་ནི་མེད་པ། མར་ཐོན་མ་ཐུབ་ཡོད་མ་རུང་། ཤོད་ད། ངས་རང་ཁྲིད་འོང་། རང་དེ་སུས་ཁྲིད་བྱུང་ཨ། ང་། ཁོང་བློན་ཆེན་ཡང་ལགས་ཀྱིས་ཁྲིད་གནང་ཤག། ཡིན་ནའི། ཡིན་ནའི་ང་མཉམ་དུ་ཁྲིད་དགོས་ཡོད་ཙང་། བློན་ཆེན་ཡང་ལགས་ཀྱིས་ཞལ་བཞེས་གནང་ཨ་ཡོང་། ཨ་ཙི། ད་ཡིན་བསམ་ཡུལ་ལས་འདས་སོང་། བློན་ཆེན་ཡང་ལགས་ཀྱིས་ཁྲིད་ཕེབས་པ་རེད། ད་ཚར་བ་རེད། ངས་རོགས་པ་བྱས་ན་ཡོང་གི་མ་རེད། ངས་ཁྱེད་གཉིས་ལ་རོགས་པ་བྱས་པ་ཡིན་ན་མི་ག་ཚོད་དགྲ་བསགས་པ་རེད། མི་གཞན་དག་གིས་ཧ་མ་གོ་ན་ད་ག་རེད་པ། ཧུ་ལའེ། རང་མི་ཡག་པོ་དེ་འདྲ་རེད། མི་མང་པོར་རོགས་པ་བྱེད་མྱོང་ཡོད་རེད། ད་རེས་ངའི་རེ་ཡག་འཁྱེར་དུས། རང་གིས་རོགས་པ་མ་བྱེད་པ་བྱེད་ཀྱི་མ་རེད་པ། ཡིན་ནའི་ཨ་ཅག་ཧ་ཙི། དེ་ཡང་ང་ཐབས་ཤེས་ཟེར་མཁན་མི་འདུག་ཨ། བྱས་ན་གཡུག་ཞོག། རང་གིས་ང་གཉིས་མ་མཐོང་བ་བརྩི་རོགས་གྱིས། གསང་བ་ཕྱི་ལ་མ་ཁྱབ་བྱས་ན་ད་གས་འགྲིག་པ། མང་ཧེ། ང་གཉིས་འགྲོ། ཡ། འདི་འདྲ་བྱས་ན་ཡོང་མ་རེད། འདི་འདྲ་བྱས་ན་ཡོང་མ་རེད། ཨ་ཅག་ཧ་ཙི་རང་མ་འགྲོ་ད། ཁྱེད་རང་གཉིས། འདི་ནས་ཕྱིན་པ་ཡིན་ན་སྲོག་སྐྱེལ་གི་རེད། སྲོག་སྐྱེལ་གི་རེད། ང་གཉིས་ཤི་དགོས་བྱུང་ནའི་མཉམ་དུ་ཤི་གི་ཡིན། འདི་ལས་ལ་བསྐོས་པ་རེད། ཁྱེད་རང་གཉིས་ད་ལྟ་སྣང་དག་མི་འདུག་ག། ཡིན་གཅིག་མིན་གཅིག་ཤི་ཁར་འགྲོ་དགོས་ཡ་ག་རེ་ཡིན་ན། ཕོ་བྲང་ནང་ནས་ཐོན་དགོས་བྱུང་ན། ཀའོ་ཀུང་ཀུང་བྱང་བུ་དང་ཡང་མེད་ན་གོང་མའི་ཕྱག་བྲིས་ཕྱག་ཐམ་དགོས་རེད། འདི་འདྲས་མ་བྱས་པ་ཡིན་ན་ཁྱོན་ནས་ཡོང་གི་མ་རེད། འདུག་སེ་བྱེད་དོ། ངས་དེ་བྱང་བུ་བཅོས། ཨ་ཅག་ཧ་ཙི། འདི་ཁྱེད་གཉིས་ལ་སྤྲད་འོང་། འདིའི་ནང་ལ་ཉུག་རུམ་ཆས་ག་ཚོད་གོན་དགོས་ཡོད་རེད། ཁྱེད་གཉིས་འདི་གོན་ཕྱིན་པ་ཡིན་ན། འདི་ནས་ཐར་གི་རེད། ཧུ་ལའེ། རང་གིས་བྱང་བུ་འདི་ང་གཉིས་ལ་སྤྲད་ན། རང་ག་འདྲས་བྱེད་ག། རང་གིས་ཤོད་དང་། ང་ཐབས་ཤེས་ག་རེ་ཡོད་རེད། འོ་རེད། ཨ་ཅག་ཧ་ཙི། མགྱོགས་པོ་འདིར་ཤོག་ད། མགྱོགས་པོ་ཚུར་ཤོག་ད། ཁྱེད་གཉིས་ཀྱིས་རྒྱབ་ཁ་མཐོང་བྱུང་ངས། འདི་ངའི་མགོ་སྒང་ལ་གཞུས་པ་ཡིན་ན། ང་དྲན་པ་འཐོར་སོང་ན། མའེ་སི་ཁྲི་ལྕམ་དང་ཡང་སི་ཁྲི་བཙུན་རྣམ་གཉིས་ཀྱིས་ང་མཉེས་པོ་གནང་གི་ཡོད་ཙང་། ངས་བྱས་སྣང་དག་ཟེར་ཡོད་མ་རེད། མགྱོགས་པོ་ཡིན་ད། འདི་འདྲས་གཞུས་ནས་ཡོང་མ་རེད། དངོས་གནས་ཡོང་མ་རེད། མ་ཡོང་ག་རེ་ཡོད་རེད། འདི་འདྲས་མ་བྱས་པ་ཡིན་ན་ཁྱེད་རང་གཉིས་འདི་ནས་ཐར་གྱི་མ་རེད་ད། མགྱོགས་ཟིན་ད། ཡ། གཞུས་ཤིག། མགྱོགས་ཟིན་ད། བྱས་ན་ཧུ་ལའེ། ང་གཞུ་གི་ཡིན་ད། ཨོ། མགྱོགས་ཟིན་ད། མགྱོགས་ཤིག། ཧུ་ལའེ། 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 རང་ག་བྱས་སོང་། ངས་ཤུགས་བརྒྱབ་མེད་ད། ཡ། ང་ཤི་མེད་འདྲ་འདུག་ཨ་ཙི། བྱུང་མ་སོང་། ངས་རང་ལ་ཡ་འདུག་སེ་གཞུས་ལབ་མ་བྱུང་ངས། འདུག་སེ། འདུག་སེ་ཤུགས་ཆེ་གཞུས་ལབ་མ་བྱུང་ངས་ཨ། ཡིན་ད། རང་གྲ་སྒྲིག་བྱས་ཚར་སོང་ངས། ཨོ། ཡིན་ད། ང་གཞུ་གི་ཡིན་ད། གཞུས། གཞུས་ཤིག་གཞུས། ང་དངོས་གནས་གཞུ་ནུས་མི་འདུག་ཨ་ཙི། ད་ག་བྱེད་པས། ཡ། མེད་ན་ངས་གཞུ། ཡ། རང་གིས་གཞུ་མི་དགོས། དེ་ལས་ང་རས་གཞུ་གི་ཡིན། ཁྱེད་རང་གཉིས་འགྲོ་ཉན་མིན་པས། བྱས་ན་རང་གིས་ཡོང་འདུག་གས། ང་རང་ཡོང་པ། ཨ་ཅག་ཧི་ཙི། ད་རྒྱུགས་ཤིག་རྒྱུགས་ཅེ། ཁྱེད་རང་ཡང་འདུག་འགྲོ་མིན་པས། ཧུ་ལའེ། ཧུ་ལའེ། ངས་རང་མ་བརྗེད་པ་བྱས་ཆོག་ཨ་ཅག་ཧི་ཙི། རྒྱུགས་ཨ། རྒྱུགས་ཤིག་ཐུགས་ཅག་གནང་གོ། ཏིས་ཏིས་རྒྱུགས་ཤིག་བྱང་བུ་འདུག་ཁོ་གཉིས་གཏོང་ཞུ། ཐུགས་རྗེ་གནང་། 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 གོང་མ་མཆོག་བཀྲ་ཤིས་བདེ་ལེགས། མེ་བཙས་གསུངས་པ་ད་ག་རེ་བཞག་འདུག་སེ་ལྟ་དུས། ལུ་ལ་འཚོལ་ཡག་དེ་སྙན་ངག་བདག་ཉིད་ཁོ་ན་མ་བྱུང་ནས་ཆོག་གི་ཡོད་པ་འདྲ། ལགས་རེད། ལགས་ད་ག་རང་རེད། ད་དུང་ངས་དོན་དག་གཅིག་གི་ཐོག་ལ་ཐབས་ཤེས་ཤིག་རྙེད་བྱུང་། བདག་འཛིན་ཁང་ཆེན་སྐོར་གྱི་དོན་དག་རེད་པས། ལགས་ད་ག་རེད། གོང་མ་མཆོག་གི་ཐུགས་རྗེའི་བཀའ་དྲིན་གྱིས་ངས་ཉིན་མཚན་མེད་པར་བསམ་བློ་བཏང་ནས་ཐབས་ཤེས་ཤིག་རྙེད་བྱུང་། གུས་པས་བྱས་ན་ཅ་ལག་རྙིང་པ་བེད་སྤྱོད་བཏང་ཡ་དེ་ཐབས་དམ་པ་རེད་ཤག་བེད་སྤྱོད་ག་འདྲས་བཏང་དགོས་མེད་ཅིག་ལབ་དང་། གོང་མ་མཆོག་སྐུ་ཉིད་ཀྱིས་བདག་འཛིན་ཁང་ཆེན་གྱི་རྫ་གཡམ་ཆག་རོ་དེ་གའི་གུས་པར་རྩིས་སྤྲོད་གནང་ན། གུས་པས་ལག་ཤེས་ཤིག་བཙལ་བྱས་བདག་འཛིན་ཁང་ཆེན་གྱི་བཟོ་ལྟ་ནང་བཞིན་བཟོས་ནས་བཙོང་ན་བསམ་པས། གོང་མ་མཆོག་ཐུགས་བཞེད་ཞིག་གནང་དང་། གོང་མ་ཚང་གི་གཟི་བྱིན་འགོས་པའི་ཅ་ལག་དེ་བཙོངས་པ་ཡིན་ན་ཉོ་མཁན་རྟ་ནག་གི་སྤུ་ནང་བཞིན་ཡོང་གི་རེད། ཕྲན་གྱིས་རྩིས་ཤིག་བརྒྱབ་པ་ཡིན། རྫ་གཡམ་ཆག་རོ་དེ་ག་དེ་འདྲ་གཟུགས་ 80000 ལྷག་བཟོ་ཐུབ་ཀྱི། གལ་སྲིད་རེ་རེ་དངུལ་སྲང་ 2-3 བྱས་བཙོངས་པ་ཡིན་ན་དངུལ་སྲང་ཁྲི་ 20 ལྷག་བཟོ་ཐུབ་ཀྱི། དེས་བདག་འཛིན་ཁང་ཆེན་བསྐྲུན་ཡག་གི་མ་རྩ་ངས་བྱས་ན་འདང་གི་རེད་བསམ་གི། གོང་མ་ཚང་གི་ཅ་ལག་ཁྲོམ་རའི་སྒང་བཙོངས་ན། འདི་འཚམ་པོ་རང་ཨ་ཡོད། ཐབས་ཤེས་འདི་ཡག་པོ་འདུག་ངོས་ཐང་རྒྱལ་རབས་ཀྱི་ལི་པའི་འོག་ལ། རྩོམ་ཡིག་རྩེ་གྲ་འབྲི་མཁན་གྲངས་ལས་འདས་པ་ཡོད་རེད། ཡིན་ནའི་ཚོང་རྒྱག་མཁན་ཉི་མའི་སྐར་མ་ནང་བཞིན་རེད། བློན་ཆེན་ཕུལ་བྱུང་རང་འདྲ་བོ་རག་པ་མང་གི་ཨབ་སོད་རེད། དོན་དག་འདི་རང་ལ་རྩིས་སྤྲད་ཡིན། བཀའ་བཞིན་ཞུ། མེ་བཟའ། དོ་དགོང་གླུ་དབྱངས་ལྷ་མོ་ངོས་ཐུག་ག་ཁྲིད་ཕེབས་ཤོག་ཨ། ངས་ཀའོ་ལི་ཧྲི་ལ་སྐད་བཏང་ག་བཏང་བ་ཡིན། ཡ། ལི་པའི་ག་པར་ཕྱིན་པ་རེད། གོང་མ་མཆོག་ངས་བྱས་ན་ལི་པའི་ལ་གླུ་དབྱངས་ལྷ་མོ་མ་རྙེད་བྱས་ སྐུ་ཉིད་ལ་གཡོལ་གྱི་ཡོད་རེད། ད་ཕེབས་དང་། གོང་མ་མཆོག་གཟིགས་དང་། ལི་པའེ། གོང་མ་ཕེབས་ནས་ཕེབས་བསུ་བཅར་གྱི་མིན་པས། གོང་མ་མཆོག་བཀྲ་ཤིས་ཤོག། ལི་པའེ། ངོས་ལ་རྟེན་འབྲེལ་ཞུ་ཡ་ག་རེ་ཡིན་པ། གླུ་དབྱངས་ལྷ་མོ་རྙེད་པ་འདི་བཀྲ་ཤིས་ཀྱི་བྱ་བ་ཅིག་རེད། འདི་འདྲ་ཡིན་ན། རང་ཕོ་བྲང་ནང་ཡོང་རྗེས་སྙན་ངག་ཤོ་ལོ་ཀ་ཁ་ཤས་བྲིས་རྗེས་རྟེན་འབྲེལ་མ་ཞུས་རྗེས་དེའི་སོར་ཆུ་གོ་དེ་བསྡད་ཡ་ག་རེ་ཡིན་ན། གོང་མ་མཆོག་ཞུ་རྒྱུ། གུས་པའི་རྐང་པ་འཛེར་པ་སྐྱེས་རྗེས་ཕོ་བྲང་ནང་ནས་མི་བཀྱག་བྱས་ཡོང་དགོས་བྱུང་། དཀྱོག་ལྕམ་སྒང་ལ་གོང་མ་མཆོག་མཇལ་ཁ་ཞུས་ན་འགྲིག་མིན་རང་རེད། བྱས་ཙང་དེ་ཕེབས་སྒུག་ཞུས་ཏེ། རྐང་པ་འཛེར་པ་སྐྱེས་པ་ཡིན་པ་རེད། བྱས་ན་ཁག་མི་འདུག། ང་གཉིས་རྒྱལ་བློན་གཉིས་ཀ་ལྟ་བ་མཐུན་པོ་བྱས། རྩོམ་བསྟན་རྗེས་གྲོགས་པོ་བསྒྲིགས་རེད། ཐང་དོན་དེ་འདྲ་བྱེད་ཡོང་མ་རེད། ལི་པའེ། ལགས། ངས་རང་གི་རྐང་པར་འཛེར་པ་ཡོད་པ་གོ་མྱོང་མེད་ད། ང་ཚོའི་མི་རྒྱུད་ལ་ན་ཚ་འདི་ཡོད་རེད། དེ་འདྲའི་ཅག་ཨ་ཡིན། སྤྲིན་པའི་སྐས་ཀར་བརྟེན་ནས་མཐོན་པོའི་རི་བོར་འཛེགས་ཡོད། མཚོ་ཐོག་ཉི་གཞོན་ཤར་སོང་། བྱ་སྐད་རྣ་བར་སྙན་བྱུང་ཟེར་ཡག་དེ་ཤེས་རམས་ལི་ལགས་ཀྱི་ལྗགས་རྩོམ་མ་རེད་པས། སྤྲིན་པའི་སྐས་ཀར་འཛེགས་ཐུབ་དུས་རྐང་ཤུགས་ག་ཚོད་ཡོད་རེད། སྐྱོན་ཡོད་སྲིད་ཀྱི་མ་རེད་པ། གལ་སྲིད་བློན་ཆེན་ཡང་ལགས་ཐུགས་ཡིད་མ་ཆེས་ན་གོང་མ་མཆོག་སྐུ་མདུན་ལ་ཡང་གཟིགས་གནང་ན་འགྲིག་རེད། ཕེབས་དང་། ངས་གུས་ཞབས་མེད་པ་དེ་འདྲས་རང་བྱེད་ནུས་མི་འདུག། གཟིགས་གནང་དང་། གལ་སྲིད་ངའི་རྐང་པར་འཛེར་པ་སྐྱེས་ཡོད་ན། ཁྱེད་རང་གིས་ང་རྐང་བཙུགས་ནས་སྐྱོན་འཛུགས་གནང་བ་རེད་ད། གལ་སྲིད་རང་གི་རྐང་པར་འཛེར་པ་མེད་པ་ཡིན་ན་རང་གིས་གོང་མ་མཆོག་ལ་དབུ་སྐོར་ཞུས་པ་རེད། བྱས་ན་གཟིགས་ཤིག། ཡིན་ད། གཟིགས་ཤིག། འཛེར་པ་དེ་ག་པར་ཡོད་རེད། ལི་པའེ། ལི་པའེ་ཉིན་ཤས་ར་བཟི་བྱས་གང་སར་ཉལ། རྐང་པ་བཀྲུ་ཡག་འབད་བརྩོན་བྱས་ཤག། འཛེར་པ་ཟེར་ཡག་དེ། དོན་དངོས་ཐོག་རྐང་པ་ནས་འཕྱུར་བའི་དྲི་མ་ཅིག་རེད། མིག་གིས་མཐོང་ཡག་ཡོད་མ་རེད། གལ་སྲིད་བློན་ཆེན་ཡང་ལགས་ཐུགས་ཡིད་མ་ཆེས་ན་དྲི་མ་ཞིག་སྣོམ་རོགས་གནང་། ཡིན་ད། ད་གཡུག་ཞོག། བློན་ཆེན་རང་ཡང་ལི་པའེ་མགོ་སྐོར་ཚུད་སོང་། ལི་པའེ་གིས་འདི་འདྲ་བྱས་ཨ། རང་དང་རྒྱན་བཞག་པ་དེ་འཕྲོ་བརླག་བརྩིས་བྱས་རང་གི་ལྷམ་དཔེ་རྙེད་མ་འདོད་པ་རེད། རེད་པ། གུས་པའི་ལོ་རྒྱུས་ཐེབས་ཆག་འདི་གོང་མ་མཆོག་གིས་ལམ་སང་མཐིལ་བཏོན་གནང་སོང་། གཏམ་སྐྱོན་ཞིག། ཕོ་བྲང་ནང་འདི་འདྲས་བྱས་ན་འདྲ་ཆགས་པོ་འདུག་གས། འགྲོ་དུས་འགྲུལ་སྐད་ཞིག་བྱས་པ་རེད། བློན་ཆེན་ཡང་ལགས་ཀྱིས་མར་ཕུད་ནི་མེད་པ། གཞན་དག་ལ་ཐུགས་སུན་བྱུང་མེད། དེ་ལས་ཁྱེད་རང་གིས་ཡང་གཡོག་རོགས་གནང་། གོང་མ་མཆོག། མ་གཡོག་ནའི་འགྲིག་པ། གླུ་ལེན་དོན་དག་འདི་ཐད་ལ་ང་ཁྱེད་རང་ལ་ཤོར་བ་རེད། ངས་ཁྱེད་རང་གི་ཧང་གོ་ཕུད་མི་དགོས་བྱས། ང་ན་ནིང་ཕན་ཚུན་ཆད་རེས་མེད་ད་ལ། ཆད་རེས་མེད། ཆད་རེས་མེད་ད། མི་དེ་ཡིན་ན། ལི་པའེ། དེ་འདྲ་ག་འདྲས་བྱས་པ་རེད། དངོས་གནས་བྱས་ན་ང་ཐབས་རེད་དེ། ངས་རང་ཧང་གོ་ཕུད་དགོས་ཡ་ག་རེ་ཡིན་ན། ད་ཕན་ཚུན་ཆད་ལྷག་མེད་ད། ཡ། དེ། ལི་པའེ། མེ་བཟའ། གཞས་བཏང་མཁན་བུ་མོ་དེ་སླེབས་སོང་ངས། ཨ་ཧྥང་གིས་གོང་མ་མཆོག་གི་མཇལ་ཁ་གནང་ཡག་སྒུག་བསྡད་ཡོད། ཡར་ཁྲིད་ཤོག་ད། ཀའོ་ལི་ཧྲི། ལགས་ཡོད། ཨ་ཧྥང་ཡར་ཤོག་ལབ་ད། ལགས་སོ། ཞབས་ཕྱི་ཧུར་ཐག་ཞུས་ལ། གོང་མ་མཆོག་ལ་མཇལ་ཁ་ཞུ། མགོ་ཡར་བཀྱག་དང་། ཤེས་མ་རེད། ཡིན་ད། སྡོད་ལབ་ད། ལགས་སོ། གོང་མ་མཆོག་ཐུགས་རྗེ་ཞུ་མེད་པས། གོང་མ་མཆོག་བཀའ་དྲིན་ཆེ། སྡོད་ད། མིང་ག་རེ་ཟེར་གྱི་ཡོད། ཨ་ཧྥང་ཟེར་གྱི་ཡོད། ཡ། རང་གིས་ག་རེ་བྱས་སོང་། གཡོག་མོ་ང་ཡ་ཆམ་བརྒྱབ་བྱས་སྐད་འགག་ཤག། གོང་མ་མཆོག་གིས་དགོངས་པ་དྭངས་ང་བྱེད། ཨ་ལས། ཁྱེད་ཞིག་མ་རེད། གཞས་གཏོང་དང་། སྐད་འགག་ཤག་ལ། ཁྱད་ཡོད་མ་རེད། སྐད་ཤུགས་ཆུང་ངུས་གཞས་ཤིག་བཏང་རྗེས་མཚམས་བཞག་ན་འགྲིག་པ། 大池山歌过横排，横排有奴哥哥在，没有山歌一条河，歌响听歌划船来。 མེ་བཟའ། ཁྱེད་རང་གིས་འཚོལ་བའི་གླུ་དབྱངས་ལྷ་མོ་འདི་རེད་པས། གོང་མ་མཆོག་བཙུན་མོ་ངས་བྱས་ན་ད་ག་རེད། ཀའོ་ལི་ཧྲི། ལགས་ཡོད་ལགས། རང་གིས་བྱས་ན། གུས་པས་བྱས་ནའི་ད་ག་རེད་ཤག། རང་ཞར་རེད། འོན་པ་རེད། ཁ་སང་གླུ་སྒྲ་འདི་འགྱུར་ཁུག་ལྡན་ལ་སྙན་ཆ་དོད་པོ་འདུག། དེ་རིང་གླུ་སྒྲ་འདི་གནམ་སའི་ཁྱད་པར་བཟོས་ཤག། ཡང་སྙིང་བུ་མོ་འདི་རེད་མ་རེད། གོང་མ་མཆོག། གུས་པས་གོས་འཁྲུ་ཁང་ནང་གཞས་བཏང་མཁན་བུ་མོ་ཅིག་ཡོད་པ་མ་གཏོགས་ཡང་སྙིང་འདི་སུ་ཡིན་མིན་ངས་གསལ་པོ་ཤེས་མ་སོང་ལགས། གོང་མ་མཆོག། བཙུན་མོ་ངས་བྱས་ན་སྐད་སྒྲ་འདི་གཉིས་འདྲ་ལ་དཔེ་རེད། མ་ཟད་ཨ་ཧྥང་དགོང་དག་རེ་ཞིག་གླུ་བཏང་གི་ཡོད་རེད། ད་རིང་འཆམ་པ་བརྒྱབ་ཙང་བྱས་པ་ཡིན་གྱི་རེད། ཁ་སྐད་འདྲ་ཆགས་ཡོང་། ལི་པའེ། ལགས་ཡོད། རང་ཤོད་དང་། གཞས་བཏང་མཁན་དེ་ཁ་སང་དགོང་དག་མི་དེ་དང་གཅིག་པ་རེད་འདུག་གས། ལགས། གཅིག་པ་རེད་མི་འདུག། གོང་མ་མཆོག། ཕྲན་གྱིས་སྔ་ས་ནས་ཞུས་པ་ཡིན། ཁ་སང་དགོང་དག་དེ་གླུ་དབྱངས་ལྷ་མོ་རེད། ཨ་ཧྥང་གིས་གཞས་ཡག་པོ་བཏང་གི། ཡིན་ནའི། གླུ་དབྱངས་ལྷ་མོ་དང་བསྡུར་བ་ཡིན་ན་ཁྱད་པར་གནམ་ས་བཟོས་ཤག། བུ་མོ་འདི་གླུ་དབྱངས་ལྷ་མོ་མེད་ན། ལི་པའེ་རང་ལངས་བསྡད་བྱས་ག་རེ་བྱེད་ག། ལགས་ཡོད། གླུ་དབྱངས་ལྷ་མོ་རྙེད་བཅུག་གས། གུས་པས་ལམ་སང་འཚོལ་ག་ཕྱིན་ཆོག། ད་དེ། ག་པར་ཡིན་པ། ཀའོ་ཀུང་ཝུ་གིས་ང་ཚོ་ཕྱི་ལ་དོན་དག་ཅིག་ཕར་བཏང་གནང་བྱུང་། ཡོ། ཐུགས་རྗེ་གནང་། ཐུགས་རྗེ་གནང་། ཡོ། ཡོ་ཅེ་གོ་ཅུ་གེ། ཡོ། ད་ཡ་ག་འདུག། ཡོ། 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 ཡོ་ཡོ་ཡོ། ཡོ། ད་དེ། གུས་མོ་ཨ་ཧྥང་གིས་ཁྲི་ལྕམ་མཆོག་ལ་གུས་ཕྱག་ཞུ། ཡར་ལོངས་ཤིག། ཁྲི་ལྕམ་མཆོག་ཐུགས་རྗེ་གནང་། འདིའི་དགོང་དག་ཕོ་བྲང་རྒྱབ་ནས་གླུ་བཏང་མཁན་དེ་རང་ཡིན་པས། གུས་མོ་ཡིན། བྱས་ན་རང་གིས་ཀའོ་ཀུང་ཀུང་ངོ་ཤེས་ཀྱི་ཡོད། ཞལ་མཇལ་མྱོང་ཡོད། བྱས་ན་ངོ་ཤེས་པ་རེད་པ། ཁོང་གིས་རང་ལ་དམིགས་བསལ་གྱི་ཐུགས་ཁུར་གནང་མྱོང་ཡོད་པས། གནང་རྒྱུ་ཞུ་ཡ་མེད། རང་འདི་འདྲས་ཡོང་ཡ་ཚང་མ་ཁོང་ལ་བརྟེན་པ་རེད་པས། འདི་འདྲས་ཞུ་ཡ་མེད། འགྲིག་ཤག། ངས་རང་ལ་ཨུ་ཚུགས་བརྒྱབ་མ་ཡོང་། རང་དེ་བསམ་བློ་ཡག་པོ་ཞིག་གཏོང་དང་། རང་གིས་གོང་མར་དབུ་སྐོར་བཏང་བའི་ཉེས་པ་བསགས་པ་རེད་ད། རང་གིས་འདི་ཤེས་ཀྱི་ཡོད་པས། རང་གི་ཁྱིམ་རྒྱུད་ཚང་མ་བསད་རྒྱུ་རེད། རང་གི་ཕ་མས་ཡ་ང་ལ་བཟང་པོའི་ཞོར་ལ་ཇ་ཆང་མེད་པའི་ཐག་ཤོར་འགྲིམ་འགྲུལ་བྱས་པ་རེད། ཁྱེད་གཉིས་ཀྱིས་ཡག་པོ་བྱས་སྲུངས་ལ། ལགས། ད་དུང་དྲན་པ་མ་ཐོར་ཡ་ག་རེ་ཡིན་ན། 阿家和子， 阿家和子， 胡来，胡来钱， མགྱོགས་པོ་ཨ་ཧྥང་སྐྱོབ་རོགས་བྱེད་དང་། མགྱོགས་པོ། 梅三，阿芳金币仓先生。 ག་རེ། རང་ག་རེ་བཤད་པ། 阿芳给钱要打木头上，孔木咕噜小姐，你们莫他说顶住穷，梅三先生来个天呐，梅三咕噜小姐，阿芳金币仓先生，མགྱོགས་པོ་བྱེད་དང་胡来。 ང་ཐབས་ཤེས་གཏོང་དང་ཨེ། ང་ཐབས་ཤེས་ག་རེ་ཡོད་རེད་ནི། 阿家和子不有呢，阿家特别呢，阿家个孔马路对呢，孔木捏不出呢，他个人， 阿芳给偷的。 ཕྱིར་འགྲོ་ཆོག་མ་རེད། ང་མི་འཚོལ་གྱི་ཡོད། ཨ་ལས་སྒུག་དང་། ཨ་ལས་དེ་སྒུག་དང་། 胡来， ག་རེ་བྱས་སོང་། གནས་ཚུལ་ག་རེ་ལྷག་སོང་། རང་དངངས་སྐྲག་མ་བྱེད་དང་། ག་ལེར་ཤོད་དང་། རང་གིས་ཧ་གོ་མ་བྱུང་ངས། གོང་མ་མཆོག་གིས་ཨ་ཧྥང་ཁྱིམ་རྒྱུད་ཚང་མ་བསད་མཁན་རེད་ཤག། དེ་འདྲ་ཡིན་གྱི་མ་རེད། ག་རེ་ཡིན་གྱི་མ་རེད། རང་གིས་ཧ་གོ་མ་བྱུང་ངས། ཨ་ཧྥང་གིས་གཞས་བཏང་ད་ག་གོང་མ་མཆོག་སྐུ་རླུང་བཞེངས་སོང་། ཁོང་གིས་མི་དེ་འདྲས་ཀྱིས་གཞས་ཞིག་བཏང་ཤེས་ཀྱི་རེད་པས་གསུང་གི། གཞུག་གུ་ཡང་ག་འདྲས་བྱས་པ་འདྲ་འདུག། ཁོང་གིས་མེ་སི་ཁྲི་ལྕམ་ལ་བཀའ་བཀྱོན་གནང་སོང་ང་། 孟和， ད་ག་འདྲས་བྱེད་འོ་རེད། 阿家和子， ངས་རང་ཞུ་འཐེན་ཆོག། ཨ་ཧྥང་སྐྱོབ་རོགས་བྱེད་དང་། རང་ཕར་ལོག། གོང་མ་མཆོག་ལ་གཞས་ཕུལ། གོང་མ་མཆོག་མཉེས་པོ་བྱུང་བ་ཡིན་ན་ཨ་ཧྥང་ཏན་ཏན་ཤི་བ་ཁྱི་མ་རེད། 阿家和子。 孟和。 ངས་བསམ་ཤེས་ཐུབ་ཀྱི། མགྱོགས་ཤོག། མགྱོགས་ཤོག་ཅེས། ལྟོས་དང་། ངས་རང་ལ་བཤད་གོ། ས་ཆ་འདི་ལྟད་མོ་ཐག་ཆོད་རེད། ཡིན་ནའི་གང་བྱུང་མ་འགྲོ་ལ། 和子， ང་རང་ལ་སྐད་ཆ་མང་པོ་བཤད་ཡོད། ད་རེས་ཁ་བྲལ་རྗེས། ད་ང་རང་གཉིས་ག་དུས་ཐུག་གི་རེད། ང་གཉིས་གསོན་པོ་བསྡད་ན་ཏན་ཏན་ཐུག་གི་རེད། གལ་སྲིད་ང་ཚོས་ཨ་ཧྥང་ལ་རོགས་མ་བྱས་ན། ཨ་ཧྥང་ཤི་རྒྱུ་རང་རེད། 和子， ང་མེད་དུས་རང་ངེས་པར་དུ་གཟབ་གཟབ་བྱེད་ལ། 孟和。 ད་མ་ཤོད་དང་། ཚུར་ཡོང་བྱས་བཤད་ཆོག་རེད། ཡོང་ང་། 阿家和子， ད་མགྱོགས་ཙམ་ཡོང་འདུག་ཨ། ད་མ་ཕྱིན་པ་ཡིན་ན་ཨ་ཧྥང་ཤི་རྒྱུ་རེད་ད། མགྱོགས་ཙམ་ད། ཁ་ཚ། ཁ་ཚ། ང་གཉིས་སྐྱེས་སྐར་བར་ཁ་བྲལ་གྱི་མེད། ཨ་ཧྥང་། ཨ་ཧྥང་། ཧ་ཙི། རང་ཞེད་ཡོད་མ་རེད། ཨ་ཅག་ཧ་ཙི་སླེབས་སོང་། རང་ཞེད་ཡོད་མ་རེད། ང་སླེབས་ཡོད། ཁྱེད་ཚོ་ག་རེ་བྱེད་མཁན་ཡིན་པ། ཨ་ཅག་ང་ཡིན། ཧུ་ལའེ། ཁོང་ནི་གླུ་གཞས་བཏང་ཤེས་པས་མ་ཚད། གླུ་གཞས་བཏང་རྗེས་གོང་མ་མཆོག་གིས་མཉེས་པོ་གནང་ཡག་གི་མི་ངོ་མ་དེ་རེད་ད། རང་གཞས་སྙན་དང་སྙན་གོང་མ་དེ་ཡིན་པ་རེད། རང་དེ་འདྲའི་སྤོབས་པ་ཚ་ལ། གོང་མ་མཆོག་སོགས་ལས་མ་བཅར་བྱས་ནར་འགྱངས་བྱས་བྱས་ཁྲི་ལྕམ་མཆོག་གོང་མའི་སྐུ་མདུན་ལ་སྔོན་ལ་ཆགས་བཅུག། རང་གིས་ཉེས་པ་ག་རེ་བསགས་མེད་ཤེས་ཀྱི་ཡོད་པས། ཨ་ཙི། ཨ་ཅག་ཧའེ་ཐང་། མི་ཚོ་ཆེད་མངགས་དེ་རིང་འདིར་ཡོང་རྗེས། མེ་སི་ཁྲི་ལྕམ་སྐུ་མདུན་ལ་ཡ་དགོངས་སེལ་ཞུ་བར་ཡོང་བ་རེད། མི་ཚོས་གླུ་གཞས་ཤིག་བཏང་རྗེས་གོང་མ་མཉེས་པོ་བྱུང་བ་ཡིན་ན། གནས་ཚུལ་ག་རེ་ཡིན་ནའི་མེ་རང་ཤི་དང་དུ་བ་རང་ཡལ་མ་རེད་པས་ཨ། ཡོང་ང་། རང་དང་གཞས་བཏང་མཁན་བུ་མོ་དེ་དེར་སྒུག་སྡོད། ཁྲི་ལྕམ་མཆོག་མགྱོགས་པོ་ལོག་ཕེབས་ཀྱི་རེད། ཡོང་ང་། ཨ་ཅག་ཧ་ཙི། ཚིག་པ་མ་ཟ་ཨ། མཐའ་མཇུག་དེ་རང་ཡོང་དགོས་ཁེལ་སོང་། རང་ཡིན་ན་གནས་ཚུལ་དེ་འདྲ་ལྷག་དུས་ང་མ་ཡོང་ན་ག་འདྲས། ཨ་ཅག་ཧའེ་ཐང་། མེ་སི་ཁྲི་ལྕམ་མཆོག་སྔ་པོ་དེ་འདྲས་ནས་ག་པར་ཐད་པ་རེད། ཁྱེད་ཚོས་ཟེར་བ་རེད། ཁྲི་ལྕམ་མཆོག་སྔ་པོ་ནས་གོས་འཁྲུད་ཁང་ལ་ཡ་གཞས་བཏང་མཁན་འཚོལ་གར་ཐད་སོང་། ཁྲི་ལྕམ་མཆོག། ཁང་པའི་ནང་ནས་ཉུག་རུམ་ཞིག་རྙེད་ཤག། གླུ་བཏང་ཤེས་མཁན་གྱི་བུ་མོ་དེ་རྙེད་བྱུང་ངས། ཕྱི་ནང་ཚང་མ་བཙལ་ཏེ་རྙེད་མ་བྱུང་། མི་དེ་ཡར་ཁྲིད་ཤོག་ད། ལགས། ང་གློད་དང་། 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 བཙུན་མཆོག། དཔེ་འཛུགས་བྱས། རང་སུ་ཡིན་པ། ག་རེ་བྱེད་མཁན་ཡིན་པ། ང་ཉུག་རུམ་གསར་པ་ཡིན། བཙུན་མཆོག། མི་དེ་ངས་ངོ་ཤེས་ཀྱི་ཡོད། བློན་ཆེན་ཡང་ལགས་ཀྱིས་བདག་འཛིན་ཁང་ཅིག་གི་ས་དཔྱད་ལྟ་གར་ཁྲིད་ཕེབས་སོང་། བློན་ཆེན་ཡང་ལགས་མི་དེ་ཚོ་ཁྱད་མཚར་ལ། ས་དཔྱད་ལྟ་མཁན་ཉུག་རུམ་ཆགས་རྗེས། ཡང་ཡུས་ཧོན་གྱིས་སོ་སོའི་གཅེན་པོ་ག་འདྲས་སེ་དགའ་བསུ་བྱས་སོང་སྟེ། རང་ཡང་སྙིང་སུ་ཡིན་པ། རང་ཕོ་བྲང་ནང་ཡོང་བྱས་ག་རེ་བྱེད་ག། ག་རེ། ངས་རང་སྐད་ཆ་དྲི་གི་ཡོད། རང་གོ་གི་མི་འདུག་གས། གུས་པས་ག་ནས་ཞུ་དགོས་མིན་ཤེས་མ་སོང་། གོང་མའི་ཕོ་བྲང་ནང་འཚོ་བ་ཉམས་སུ་མྱོང་དགོས་བསམ་བྱུང་། རང་ཁ་བདེ་ཟེར་འདུག། ཡིན་ནའི་ངས་རང་ལ་ཞུས་མ་ཡོང་། རང་བློ་བདེ་པོ་བྱེད་ཤིག། རང་ཕོ་བྲང་ནང་གི་འཚོ་བ་ཉམས་སུ་མྱོང་དགོས་ཡོད་ན། འགྲིག་གི་རེད། ང་ཁྲིད་བྱས་བཙོན་ཁང་ནང་བཅུག་ཤོག། བཙུན་མོ་མཆོག། བཙུན་མོ་མཆོག། མིང་ལ་ག་རེ་ཟེར་གྱི་ཡོད། ཞུས་ཧ་ཙི། མགོ་ཡར་ཀྱོག་དང་། གོང་མ་མཇལ་མྱོང་ཡོད་པས། ལགས་མེད། ཡ་མཚན་ལ། མུ་ཏིག་ནི་མུ་ཏིག་རང་རེད། ས་འོག་ལ་ཡོད་ནའི་མདངས་ནམ་མཁར་རྒྱབ་ཐག་ཆོད་རེད་ཤག། ཞུས་ཧ་ཙི། རང་ལ་དངོས་གནས་ཨ་བསོད་འདུག་ག། ཁྲི་ལྕམ་མཆོག། ཁྱེད་རང་གསུངས་པ་ངས་མགོ་ཚོས་མ་སོང་། རང་མགོ་ཚོས་ཡོད་མ་རེད། ཚང་མ་ངས་བཀོད་སྒྲིག་བྱས་ཆོག། མོ་ཇུ། ལགས་ཡིན། ཁང་པའི་ནང་ལ་ཕྱི་མི་བཏང་ཆོག་མ་ཡོང་། ཕོ་བྲང་ནང་གི་གཡོག་མོ་ཕྱི་ལ་འགྲོ་ཆོག་མ་ཡོང་། ང་དེ་གོང་མ་མཇལ་གྱི་ཡིན། བཀའ་རྒྱ་སྒྲོན་དང་། ནོས། ཁྲི་ལྕམ་མཆོག། གོང་མ་མཆོག་མཇལ་ཁ་ཞུས་ན་ག་རེ་གནང་མཁན་ཡིན་ན། རང་གི་ཆེད་དུ་ཡིན་དགོས་བྱུང་། ད་རང་རླུང་རྟ་རྒྱུགས་ཤག། ཁྲི་ལྕམ་མཆོག། རང་འདི་ག་རེ་ཡིན་པའི་ཁུལ་རེད། གཡོག་མོ་ང་མིའི་རྩེད་ཆས་བྱེད་འདོད་མེད། ངས་རང་ལྷ་ཡུལ་ཁྲིད་མཁན་ཡིན། ག་རེའི་རྩེད་ཆས་བྱེད་རུ་བཅུག་སོང་། མཆོད་རྫས་ཡིན་ནའི། གང་ལྟར་མིའི་རྩེད་ཆས་ཆགས་པ་རེད། རང་གོང་མས་མཉེས་པ་གནང་ཡག་དེ་འདྲའི་བྱེད་འདོད་མི་འདུག་པས། མི་འདུག། རང་ཨ་ལས་སྐྲ་པིན་དེ་མར་བཞག་ན་ཡོང་གི་འདུག་པས། གཡོག་མོ་ང་གསོན་པོར་བསྡད་ན། བཙུན་མོ་མཆོག་བཀའ་ནས་འགལ་ཆོག་མ་རེད། གལ་སྲིད་ང་ཤི་བ་ཡིན་ན། གཤིན་རྗེ་ཆོས་རྒྱལ་བཀའ་ལ་མ་གཏོགས་ཉན་དགོས་མ་རེད། བྱས་ན་རང་གིས་སེམས་ཐག་བཅད་ཚར་བས། ལགས་འོང་། ངས་བཙུན་མོའི་ངོས་ནས་རང་ལ་བཀའ་བཏང་པ་མེད། ངས་བུད་མེད་དཀྱུས་མ་ཞིག་ངོས་ནས་རང་སྐྲ་པིན་དེ་མར་བཞག་རོགས་བྱེད་ཞུ་བ་འཐེན་གྱི་ཡོད། ཡོང་འདུག་གས། ད་གནས་ཚུལ་འདི་འདྲས་ཆགས་དུས་ངས་ཐག་བཅད་ཐུབ་མ་སོང་། མ་ཟད་ཨ་ཧྥང་གིས་གོང་མའི་ཀུན་སློང་དཀྲུགས་ཤག། ཨ་ཧྥང་གིས་འདི་འདྲས་བྱས་ཚང་མ་ངས་བཀོད་པ་བཏང་པ་ཡིན། འགན་ཚང་མ་ང་རས་འཁྱེར་ཆོག་ཅིག། གཅུང་མོ། འདི་འདྲས་ཡིན་ནའི། ཨ་ཧྥང་གིས་གོང་མར་དབང་བསྐུར་བཏང་པའི་ཉེས་པ་དེ་གུ་ཡངས་བཏང་ཐུབ་མ་རེད། བུ་མོ་དེ་རང་གི་ཆེད་དུ་ཤི་བ་རེད། ཁྲི་ལྕམ་མཆོག་ནས་སྙིང་རྗེ་སྒོམ་བྱས་ཨ་ཧྥང་སྐྱོབ་རོགས་གནང་། ཨ་ཧྥང་སྐྱོབ་ཐུབ་མཁན་རང་མ་གཏོགས་ཡོད་མ་རེད། ཁྲི་བཙུན་ལགས། གོང་མ་མཆོག་ལ་མཇལ་ཁ་ཞུ། གོང་མ་མཆོག་ལ་མཇལ་ཁ་ཞུ། དེ་འདྲ་གནང་མ་རེད། ཚང་མ་ཡར་ལོངས། གོང་མ་མཆོག་གཞི་ནས་ཕེབས་རྗེས། ཉེ་དུས་གུས་མོས་ཞ་ར་གསར་པ་བརྩམས་ཡོད། དུས་ཁོམ་བྱུང་ན་དགྱེས་གཟིགས་གནང་དང་། ཨ་ལས། གོང་མ་མཆོག་ཆིབས་བསྒྱུར་གནང་སོང་། བཙུན་མོ་ངས་གོང་མར་གུས་ཕྱག་ཞུ། མེད་ས། གཞས་བཏང་མཁན་སུ་རེད། གཞན་དག་སུ་ཡོད་རེད། ལགས། གོང་མ་མཆོག་ལ་གུས་ཕྱག་ཕུལ། ག་རེ། བུ་མོ་འདི་ཨེ། བཙུན་མོ་ངས་གོང་མ་མཆོག་ལ་ཞུས་པ་ཡིན། ཁ་སང་ཡག་པོ་བཏང་མ་ཐུབ་ཡག་དེ་ཆམ་པ་བརྒྱབ་ཤག། ད་ཆ་ཨ་ལེ། དྲག་སྐྱེད་བྱུང་རྗེས་གླུ་གྲལ་འགྲིག་གི་མི་འདུག། ཨོ། དེ་འདྲ་ཡིན་པ་རེད། བྱས་ན་ད་ལྟ་ཞིག་བཏང་དང་། ཡིན་ད། ཡིན་ད། གོང་མ་མཆོག། ཁ་སང་གོང་མས་བཀའ་བཀྱོན་གནང་པའི་རྗེས་ལ། བུ་མོ་དེས་གོང་མ་མཆོག་ལ་ཞེད་སྣང་ཞེ་པོ་ཅིག་བྱེད་ཀྱི། བྱས་ཙང་ཡག་པོ་བཏང་ཐུབ་ཨ་ཡོང་བསམ་པས། བྱས་ན་ག་འདྲས་བྱེད་ག། ཁང་པའི་སྦུག་ལ་འཛུལ་རྗེས་གླུ་དབྱངས་འབུལ་ན་ག་འདྲས་འདུག་ལགས། ཡོང་ང་། བྱས་ན་ཡར་འཛུལ་ཞིག། ལགས། རྒྱུགས་ཤིག། ཡ་ཚང་མ་ངས་བཤད་ཆོག། ཚིག་པ་མ་ཟ། ངས་རང་ལ་རྙོག་དྲ་བཟོས་སོང་། ང་མེད་ན་རང་ལ་བར་ཆད་དེ་འདྲ་འཕྲད་ཀྱི་མ་རེད། དེ་འདྲ་མ་རེད། ངས་ཆག་སྒོ་བསླང་ཡག་མ་གཏོགས་གཞན་དག་ག་གེ་འཇོན་གྱི་མེད་པ་ངས་ཧ་གོ་གི། ཨ་ཅག་ཧྲུའུ་ཚའེ་ཤི་བཅུག། ཡང་རང་ཕོ་བྲང་ནས་ཐོན་མ་བཅུག་པ་བྱས། དེ་འདྲ་བཟོ་མཁན་ཚང་མ་ང་ཡིན། ཨ་ཧྥང་། དེ་འདྲ་མ་ཤོད་ད། ང་རང་གཉིས་གཅེན་གཅུང་རེད་པ། ང་དཀའ་ངལ་འཕྲད་དུས་རང་གིས་ཏན་ཏན་རོགས་པ་བྱེད་ཀྱི་རེད། དེ་འདྲ་རེད་པ། རང་གིས་མི་ལ་བསམ་ཤེས་བྱས། སྡུག་བསྔལ་ཚང་མ་སོ་སོས་འཁྱེར་གྱི། དེ་འདྲ་མ་རེད། ངས་ང་རའི་བྱེད་དགོས་ཡག་དེ་བྱས་པ་ཡིན། རང་གིས་ང་གོང་མ་བྱས་བཅུག། ད་ང་ཤི་ནའི་བློ་ཁ་ཚིམས་སོང་། དེ་འདྲ་མ་ཤོད་ད། རང་ལོ་ཆུང་ཆུང་དེ་འདྲ་ནས་ཤི་ཡག་དྲན་གྱི་འདུག་གས། ང་གཉིས་སྐྱེས་སྐྱེས་བར་ཁ་བྲལ་མེད།